मैं सीधा सड़क वाक्य मध्य को जीवा मो सहित आपण माने प्रथम राजावली पुस्तक 19 अध्याय आमे फिटेबा आमे मु आखरे जूम रे लीड करबा को बसिबा समय रे उठुतिली आउ मु न गाधे किना बसुतिली मात्र मु जितल देखली मोर झियो से सकाळे उठी गाधे रेडी हेई सेठीरु से सुनाबड़ा से तार स्कूल को जाउछि जे देखला परे ए 60-70 वर्षर पाठ पाई जदि से एते एक्टिव हेई सकाळे उठी गाधे किना जाउछि प्रस्तुत ही जाउछि ले बालक मुई केमिति करबी ସେଥିପାଇଁ ଆଉ ମୁଁ ମଧ୍ୟ ପୁରା ଗାଧା ପିଧା ହେଇକିନା ମୁଁ ଜୁମ୍ ରେ ମୁଁ ଆସେ ମୁଁ ଅନ୍ୟମାନଙ୍କୁ ଦେଖିକିନା ବହୁତ ଏନକରେଜ ହେଇଯାଏ ୱାଓ ଉଠେଇବାକୁ ପଡିବ ସେ ନିଜେ ନିଜେ ଉଠିଦବ ନିଜେ ନିଜେ ଗାଧେଇବ ଆଉ ରାଇଟ ଟାଇମ ରେ ସେ ଗାଡି ଆସି ହର୍ନ ନ ମାରିବା ପୂର୍ବରୁ ସେ ଯାଇକି ଠିଆ ହେଇଥିବ ଦେଖନ୍ତୁ ସେଟା କେତେ ଦିନ ସେଟା ସେ ସ୍କୁଲକୁ ଯାଉଛି ସବୁଦିନ सोमवार ठारू शनिवार पर्यंत सबुदिन रेडी हेकिना से स्कूल को जाउछि आ आमे परित्राण पाइछु आमे कोठी को जीवु आमे सतरे की सतरे स्वर्ग को जीवा लोकर लाइफ स्टाइल केंति रहबार अछि स्कूल कॉलेज मान को ठारू मिसा उच्च कोटि राम मान को जीवन शैली थिबा पड़िबो जहा द्वारा कि आमे से स्वर्गर बस को आमे धरि परिबो आमे प्रभुंकर गौरव हो आसंतु आम माने गोटे पद आमे पढ़ी आमे आगु को बढ़िबा मो सहित आपण माने राजावली पुस्तक प्रथम राजावली यार 19 अध्याय आमे एक पदरु आमे पढ़िबा पई शिवा 4 पद जाय अनंतर आहाब एलियंकर कृत समस्त कर्मर वृत्तांत ओ से किपरि खड्गरे समस्त भविष्यत वक्ता को बध करिथिले ताहा इसेबेल को जणाइले केते जन को बध करिथिले जणे भविष्यत वक्ता एलियो बाल रो केते भविष्यत वक्ता को बध करथिले 450 भविष्यत वक्ता को एकला गोटे साइड 450 भविष्यत वक्ता गोटे एकला एलियो से 450 भविष्यत वक्ता को से बोध करिसंती आज ख्रिस्टियन लोक मान को गोटे पुजारी डर होचंती पूजारी मान को डोरी डोरी किना ए माने अछंती मात्र 450 टा पूजारी गोटे साइड सत्य सेवक हालेलुया गोटे साइड सत्य सेवक 450 टा को टुडुम पूरा पूरी डोरु नांती से कथा देखी राजा छानिया जाई के स्त्री को कहउछन सुनलो कि मो कोन हैला तुमर सब सापा तुमर जेतकी जा पुजारी थिले जो मान को दरमा दे दे घर रखुतिलो ये सब जाक को एलियो छका मार दै चंदी हेले ता पछे ए कथा सुनला परे इजेबेल कोन कहउचंती तोहिरे इसेबेल एलियंको निकट को दूत पठाई एही कथा कहिला प्राय काली एही समय को जेबे मु तुम्भ प्राण को सेमानक जनकर प्राण तुल्य न करे तेबे देवता माने मते सेही दंड मध्य तहिरु अधिक देउंतु तहु एलियो एहा देखि अपना प्राण सकाशे उठी जाई जिहुदार बेरसेबारे उपस्थित हेले ओ सेठारे अपना दास को छाड़िले मात्र से आपे प्रांतर भीतर को दिनकर पथ जाई एक रतम वृक्ष मूलरे उपस्थित होई बसिले ओ अपना मृत्यु प्रार्थना करी कहिले यथेष्ट हेलाणी एबे हे सदा प्रभु मोर प्राण नियो कारण मु अपना पूर्व पुरुष मानक ठारू भलो नुहे की प्रार्थना करूचंती किए करूचंती एलियो जे की 450 भविष्य वक्ता को बोध करिसंती स्वर्गरु अग्नि आनिचंती आउ वर्षा को बंद कर दिचंती से एलियो अब की प्रार्थना करूचंती मरबा प्रार्थना प्रभु मते मारी दियो मु बंचबार आउ कोनोसी इच्छा नहीं काहे की मृत्यु प्रार्थना कले कहीं मृत्यु प्रार्थना कहीं कले प्राण भय नहीं कि देखो एते बड़ प्रभुंकर दास से मृत्यु प्रार्थना करुछंती कहीं से
ଜିଜେବେଲ ର କଥାକୁ ଧ୍ୟାନ ଦେଲେ। ଜିଜେବେଲ ର କଥାକୁ ଧ୍ୟାନ ଦେବାରୁ ସେ ଭୟଭୀତ ହେଲେ। ମୁଁ ଆଜିର ପ୍ରସଙ୍ଗ ନେଇକି ସବୁ କଥାରେ ଧ୍ୟାନ ଦିଅନ୍ତୁ ନାହିଁ, ସବୁ କଥାରେ ମନ ଦିଅନ୍ତୁ ନାହିଁ। ଏତେ ବଡ ଭବିଷ୍ୟତ ବକ୍ତା ଗୋଟେ ସାଧାରଣ ଗୋଟେ ସ୍ତ୍ରୀ ଲୋକ, ସେ ସ୍ତ୍ରୀ ଲୋକ ଡରେଇବାରୁ ଏ ଭୟଭୀତ ହେଲେ। କାହିଁକି ଭୟଭୀତ ହେଲେ? ଧ୍ୟାନ, ତାଙ୍କର କଥାରେ ମନ ଲଗେଇ ଦେଲେ, ତାଙ୍କ କଥାରେ ଧ୍ୟାନ ଦେଇଦେଲେ। ସେ ମତେ ମାରିଦେବ, ସେ ମତେ ଏମିତି କରିଦେବ। ଯେବେ ଯେବେ ଆମେ ବିଭିନ୍ନ ପ୍ରକାର କଥା ଗୁଡ଼ିକରେ ଆମର ଧ୍ୟାନକୁ ଆମେ ଲଗେଇଛୁ, ସେହି ସମୟରେ ଆମେ ଭୟଭୀତ ହେଇଛୁ, ସେହି ସମୟରେ ଆମେ ଦୁର୍ବଳ ହେଇଛୁ। ସେଥିପାଇଁ ଆମେ ଖ୍ରୀଷ୍ଟିଆନ ଭାବରେ ଆମେ ଜାଣିବାର ଅଛି କେଉଁ କଥାରେ ଆମେ ଧ୍ୟାନ ଦେବା କଥା, କେଉଁ କଥାରେ ଧ୍ୟାନ ଦେବା କଥା ନୁହେଁ, ସେଇଟା ଭଲ ଭାବରେ ଜାଣିବାର ଅଛି। ଏଇ ଜିଜେବେଲ ସ୍ତ୍ରୀ, ଏ ଜଣେ ଭାବବାଦିନୀ। ଏ ଜିଜେବେଲଟା କେବଳ ପୁରାତନ ନିୟମରେ ନାହିଁ, ନୂତନ ନିୟମରେ ମଧ୍ୟ ରହିଛି। ଜିଜେବେଲର ସ୍ପିରିଟଟା ଯାଇଛି। ଆର କାମ କଣ? ଖ୍ରୀଷ୍ଟିଆନ ଲୋକମାନଙ୍କୁ, ପ୍ରଭୁଙ୍କ ଦାସ ମାନଙ୍କୁ ଚୁଚ୍ଛା ମାହାଳିଆ କଥାରେ ବଦନାମ କରି ତାଙ୍କ ବିରୁଦ୍ଧରେ ମନ୍ଦ କଥା ଗୁଡ଼ିକ କହିବାଟା। ଏଠି ଏଲିଓ କହିବା କଥା, ତୋର 450 ଭବିଷ୍ୟତ ବକ୍ତା କିଛି କରିପାରିଲେ ନାହିଁ, তুই কিটা করবু তু? সেটা କହିବା କଥା। ମାତ୍ର ସେ କଥାରେ ମତେ କିଏ ମାରିବ? ଜିଜେବେଲ ମାରିବ। ଗୋଟେ ସ୍ତ୍ରୀ ଲୋକ ହାତରେ ମରିବା ପୂର୍ବରୁ, ପ୍ରଭୁ ମୋର ପ୍ରାଣକୁ ନେଇଯାଅ, ମୋର ପ୍ରାଣକୁ ନେଇଯାଅ, ଏମିତି ପ୍ରାର୍ଥନା ସେ କଲେ। କାହିଁକି? ଲୋକଙ୍କର କଥାରେ ଧ୍ୟାନ ଦେଲେ। ଯେବେ ଯେବେ ଆପଣ ଲୋକଙ୍କର କଥାରେ ଧ୍ୟାନ ଦେବେ, ସେବେ ସେବେ ଆପଣ ଦୁର୍ବଳ ହେବେ। ଆଉ ଯେବେ ଯେବେ ଆପଣ ପ୍ରଭୁଙ୍କ କଥାରେ ଧ୍ୟାନ ଦେବେ, ସେବେ ସେବେ ଆପଣ ବଳବାନ ହେଇଯିବେ। ଆଙ୍କର ଅସୁବିଧା କଣ? ସେ ଜିଜେବେଲର କଥାରେ ଧ୍ୟାନ ଦେବେ। ଆମେ କାହାର କଥାରେ ଧ୍ୟାନ ଦେବା, କାହା କଥାରେ ଧ୍ୟାନ ଦେବା ନାହିଁ, ସେଇଟା ଜାଣିବାର ଅଛି। ଆଜି ଅନେକ ଜଣ ଲୋକଙ୍କର କଥାରେ ଧ୍ୟାନ ଦେଇକିନା ଘରେ ଆସି ଡିସ୍କରେଜ, ମତେ ସେ ଏମିତି କହିଦେଲା, ସେ ସେମିତି କହିଦେଲା। ବେଶୀ କିଏ ହେବେ? ଏଟା ସ୍ତ୍ରୀ ଲୋକମାନେ। କୋଉଠି ଗୋଟେ ଯାଇଥିବେ, କୋଉ ଗୋଟେ ବାହାଘରେ କି ମିଟିଂରେ କୋଉଠି ଗୋଟେ ଯାଇଥିବେ, ଭଲ ମନରେ ଯିବେ, ଡ୍ରେସିଂ ପେଣ୍ଟିଂ ହେଇକିନା ଯିବେ, ଆଇଲା ବେଳେ ସେ ମତେ ଏମିତି କହିଦେଲା, ସେ ମତେ ସେମିତି। ଆରେ ତାଙ୍କୁ କହିବା ପାଇଁ 100% ଅଧିକାର ଅଛି, ମତେ ନ ଶୁଣିବା ପାଇଁ 100% ଅଧିକାର ଅଛି। ତାଙ୍କୁ କହିବା ପାଇଁ ତାଙ୍କୁ ଅଛି। ସେମାନେ ବିଭିନ୍ନ ପ୍ରକାର କଥା କହିବେ, ଅମକ ସମକ ବିଭିନ୍ନ ପ୍ରକାର କହିବେ। କୁହନ୍ତୁ, କୁହ, ତୁମେ ଆହୁରି କୁହ, ବେଶୀ କୁହ, ଆମେ ଶୁଣିବୁ ନାହିଁ ତୁମର କଥା। ସେମାନେ କହୁଥିବେ। ଏ ଅସୁବିଧା କଣ ହେଲା? ଏଲିଓଙ୍କର ଧ୍ୟାନ ଦେଇଦେଲେ। ଧ୍ୟାନ ଯେତେବେଳେ ଦେବା ଆମେ ନେଗେଟିଭ ବିଷୟ ପ୍ରତି, ସେତେବେଳେ ଆମେ ଡରିଯିବା, ଭୟଭୀତ ହେଇଯିବା। ଦେଖନ୍ତୁ, ମିନିଷ୍ଟ୍ରି ଛାଡିକିନା ଧାଉଛନ୍ତି, ସେବା କାର୍ଯ୍ୟ ଛାଡିକିନା ଧାଉଛନ୍ତି। ଏଇଟା ଆପଣ ମାନଙ୍କୁ କହିବା ପାଇଁ ଚାହେଁ, ଯୋଉମାନେ ପୁଲପିଟରେ ଆସିବେ ସେମାନଙ୍କୁ କୁହାଯିବ, ସେହି ସମୟରେ ପୁଲପିଟ ଛାଡିକିନା ଧାଇବାର ନାହିଁ। ଆମେ ତାଙ୍କର କଥାକୁ ଅଣଦେଖା କରିବାର ଅଛି, ଅଣଶୁଣା ଆମକୁ କରିବାର ଅଛି। ବୋଲେ ଆମେ ସେବା କାର୍ଯ୍ୟ କରିହେବ, ନହେଲେ ସେବା କାର୍ଯ୍ୟ କରିପାରିବେ। ଆପଣ ଯେତେ ଭଲ ପ୍ରଭୁଙ୍କର ଦାସ ହୁଅନ୍ତୁ, ଆପଣ ଯେତେ ବଡ଼ ଲିଡର ହୁଅନ୍ତୁ, ଯେତେ ଭଲ ବାପା ହୁଅନ୍ତୁ, ଯେତେ ଭଲ ବୋହୂ ହୁଅନ୍ତୁ, କହିବେ କି ନାହିଁ? ଯେତେ ଭଲ ବୋହୂ ହେଲେ ମିଶା, ଶାଶୁଙ୍କର ଅଧିକାର ଅଛି କହିବା ପାଇଁ। କଣ ପାଇଁ ଶାଶୁ ହେଇଛନ୍ତି? କହିବା ପାଇଁ ତ ହେଇଛନ୍ତି। ସେ କହିବାଟା କହିବେ। ସେ ନିଜଟା ହେଇଥିଲେ ମିଶା କହିବେ, ପରଟା ହେଇଥିଲେ ମିଶା କହିବେ। କୁହନ୍ତୁ, ବାହାରୁ ଗୋଟେ ଝିଅ ଆସିଥିଲେ କହୁଥିବେ, ନିଜ ଘରରୁ ମଜା ଭାବୁଥିବେ, କେତେ ସ୍ୱାମୀ ମାନେ ବିବାହ ହେଇକିନା, ଘରରୁ ତ ଆଣିଛୁ, କିଛି କହିବେ ନାହିଁ, ବେଶୀ କହିବେ ସେଟା ଯାକୁ ବୋଲା ଜାଣିବା କଥା। ପ୍ରିୟ ମାନେ, ବାହାର ଘରୁ ନାହିଁ, ଯେ ଶାଶୁ ହେଇଛି ସେ କହିବାଟା କହିବ। ସେ ତାର ଅଧିକାର ଅଛି ପରା। ସବୁ ଶାଶୁ କଣ ନୟମୀ ହେବେ କି? କାହିଁକି ତୁମେ ନୟମୀ ହେଇନ? ତୁମେ ରୁଥ ହେଇନ? ହଁ, ଏଇଟା ଚାଲିବ। ଏଇଟା କହିବାଟା କହିବେ। ସେଥିପାଇଁ ଧ୍ୟାନ ଦେବା କଥା ନାହିଁ। କହୁଥିବେ ସେମାନେ, ତାଙ୍କର କାମ ହେଲା କଣ? କହିବାଟା।
आमे कौन शुणी देना बापड़ा किए स्वामी से बाहर काम दाम कर घर को आसला बेले हाँ शाशु होते तल चकी पथर बहु होते ऊपर चकी पथर ए भितर कांदुल किए होते तांकु बसी पिसिंग पिसिंग करुथिबे कि असुविधा एका मत डाली करिसंदी भयंकर प्रिय माने आमको मु आज आपण मान फास्टिंग प्रेयर रे कहबा पाई चाहे जे नेगेटिव कथा लोक मानकर कथा जो कथा आमर आवश्यक नहीं विभिन्न लोक विभिन्न प्रकार कमेंट्स करिवे से सब रे ध्यान दियंतु नहीं जदि ध्यान देबे असुविधा हेबो जो समय आपण ध्यान देबे आपण देखंतु आपण दांत बथौतिबो बोल कहले ध्यान दउतबे दांत भितरे पोक मान एंती खेलुतिबे एमती होतिबे दुम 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 बोल जदि सेटा ध्यान दउत बोले बथा कोन होतिबो बढ़ी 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 जाउतिबो सेति भाई हमर काम कोन ध्यान को अलगा आडे लगेबार अछि संगे संगे ध्यान को अलगा आडे जदि हम लगेबा नहीं ताहाले आमे सेई विषय घांटी होतिबा ए मझिरे मु जेते बेले लेट्रिन जाउतली मो ब्लड पडुतला जेते ब्लड पडुतला सेते बेले ओके ठीक अछि नॉर्मल अछि भाबली ता पछी जेते बेले मु देखली गोटे पिचकारी मारला परी ब्लड टा जाउछि जेते बेले सही प्रकार भाबरे ब्लड टा जाउछि मु से ब्लड प्रति टिके बेसी ध्यान देबा स्टार्ट कली आउ ध्यान देउ देउ जन को जाय पचारली एमती एमती होछि से कहले एटा मलकंठर लक्षण बोले हे प्रभु मते लेट्रिन जीवा डर लगला मु दिन को 3-4 थर जीवी मात्र लेट्रिन जीवा को डर जदि खाइबी बोल तो जीवा को पड़ो से जे खाइबो से जीव हेले मु खाइबाटा कमेली जीवाटा कमेली मु जेते बेले जाइकिन आसबी आ मैडम पचारबे ब्लड गला कि एमती ठुंगारी किना भितरे आइबार मु जेते बेले जाउथिबी से कवाट पाखरे जगी थिबे आसु आसु पचारबे जे ब्लड गला कि आ कोन गला सेटा मु बेसी ध्यान देइथिली ता पछे मु सियाडू ध्यान बाहर करी मोर सुस्थता आड़ को ध्यान देबा स्टार्ट कली मु वाक्य घोषणा करबा लागिली ताहांको प्रहार रे मु सुस्थ हेछि हालेलुया मु सेइटा घोषणा कली प्रिय माने हमर ध्यान को प्रभुको वाक्य आड़ को नेबार अछि हमर ध्यान को हमर सिचुएशन आड़ को नेबार अछि आ परिस्थिति आड़ को जदि हम नेबा ताहाले हम एलियन को परि हम कहबा मु बंची रही की लाभ एमिति मते चिंता आइला मते जानी मलकंठ लोक मान सहित मोर घनिष्ठ बंधुता अछि हाँ से माने की कष्ट से एबे हमर पालक बाबू खाउचंती मेडिसिन आमे गत सप्ताह रे तांकर चर्च रे बसी किना आमे माछ खाउतिलु से बापला डाली भात खाउतिलु मी कहउतिल बढ़िया टेस्टी जेते टेस्टी ले जे खाइबी नै बोलतले से भले यही प्रकार रोग जाक हेले इटा खाओ नहीं सीटा खाओ नहीं सीटा करो नहीं कि कष्ट से मु प्रभु प्रार्थना कली प्रभु को घोषणा कली मोर ध्यान को मोर रोग आड़ को न नहीं मोर ध्यान को मोर सुस्थता आड़ को नेली प्रिय माने आमे हमर समस्या आड़ को न जाई आमान को समाधान आड़ को चिबार हमर ध्यान को आमे ठीक आड़ को लगेबार अछि जदी आपण ठीक भाव रे ध्यान करूनांती बेसी असुविधा आसंतु पढ़िबा पद मो सहित आपण माने फिटेबे फिलिपियो पुस्तक 4:6 पढ़िबे कौनसी विषय रे चिंतित हुओ नहीं कौनसी विषय रे चिंतित हुओ नहीं एकटा केते मानुचंती कौनसी विषय रे आमे चिंतित हेबा कथा नुहे प्रिय माने जेते बेले चिंता आसे मु ए वाक्य गुडी को काढे आमर परमेश्वर आमको कहिसंती आमे जोटा करबा कथा सेटा न करी आमे चिंतामग्न हेउ आमे
कौन सी विषय ए भितर कौन कौन अच्छी सबू अच्छी कौन सी विषय चिंतित हो नहीं ना फाइनेंस विषय रे ना तुम स्वास्थ्य विषय रे ना तुम पुओ झियों कैरियर विषय रे कौन सी विषय रे तुम्हें चिंतित हो नहीं एटा करो नहीं चिंता जगह अलग विषय करो कौन करो किंतु समस्त विषय रे प्रार्थना प्रार्थना करो चिंतामणि माने प्रार्थना करिवार अछि चिंता आसु आसु आम कौन कर से कबाटे ठक ठक करी मारबो के चिंतामणि साहू नहीं तो दरकार नहीं तुई जा ता पछे कबाट ठक मार किए प्रार्थना आसो आमे सेंती करिवार अछि चिंता पळे आसले एमती हाथ देकिना जो बसुचंती ध्यान मग्न हो जाउचंती किए मारबो तते नाइ मते जिजेबेल कहिछि मते मारी देबो से चिंता रहिबा कथा नुही आमको अलगा विषय करिवार अछि कोनोसी विषय रे चिंतित हुओ नहीं समस्त विषय रे कोन करो प्रार्थना ओ विनती द्वारा धन्यवाद सह तुम्भ मानकर निवेदन सब ईश्वरଙ୍କ निकटरे जणाओ एतिकी जदि आमे करिबा आमे कोन करिबा प्रार्थना ता पछे विनती ता पछे धन्यवाद सह ईश्वरଙ୍କ निकटरे जेतबेले आमे जणेई देलु सेही समय गोटे जिंस आम जीवन रे घटिबो कोन सेटा लेखा जाउछि 7 पदरे सेथिरे समस्त बधर अगम्य सब बोधर अगम्य गोटे विषय पळे आसीबो त कोन सेटा जे ईश्वरଙ୍କ शांति कार शांति सेटा भाबंतु ये ध्यान दियंतु मु घर तयारी करूची एते चिंतित नहीं काहे कि मोर घरे ईश्वर पानी पकाउचंती हाँ धैर्यर सहित ईश्वर पानी पकाउचंती तो मु काहे कि चिंता करबा के जेबी से मु बहुत खुशी आनंद रे अछि जार घरे ईश्वर पानी पकेबे की असुविधा कहतु हाँ अब उत्तम भाई घर तैयारी कला प्रेम पानी पकाउ प्रेमर पानी पड़ुला केते बढ़िया विषय गुड़िक वाह ईश्वर लुंगी पिणी पानी पकाउछंती माने आमे एते खुशी की आनंद प्रिय माने की शांति देखो चिंता को भितरे जगह दियंतु नहीं चिंता आसीबो को काहा को चिंता नहीं कोंतु तो काहा को चिंता नहीं मला लोक को चिंता नहीं आम बंचितिबा लोक समस्तंकर चिंता मात्र चिंतारे ढापा हेतिबा कथा नुहे आमे कौन करिबार अछि चिंता आसीबा समय रे ताकू साइड करी एमिति लोक मान को डाकबा जो लोक माने आसले आमको शांति आसीबो से कहले नाइ चिंता दरकार नहीं जेते बड़ो चिंता मिजा सेते बड़ो से चिंता तो समस्त थिबो मात्र चिंता को डाकबार नहीं से आसु आसु पिटी पिटी किया एबे रोग कहूल आपन एक्स्ट्रा क्लास रे सबुठु ओजनिया विषय है चिंता चिंता को आसु आसु चापी देबो चापी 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 6 फुटर मनीष को 3 फुट कर देथिबो किरे बुटी बोल दो से 3 फुट ही पूरा एंदी चापी ही के थिबो से ठीक रे ठिया में जाई परनो तो चिंता बेसी ओजनिया जिंस तार ऊपर नियंतु नहीं प्रभु कहले तू पारबो नहीं रे बाबू सब चिंतार भार मो ऊपर पकाओ आमे कौन करछु निज ऊपर आमे नहीं आइथाउ आमे चिंता को टिके साइड करंतु आ प्रार्थना विनती करिबा द्वारा 7 पद आउथरे पढंतु सेथिरे समस्त बधर अगम्य जे ईश्वरଙ୍କ शांति ताहा तुम्भ मानकर हृदय और मन को ख्रीष्ट जीशुଙ୍କ सहभागितारे सुरक्षा करी रखिबो चिंता सुरक्षा करबो नहीं कोटा सुरक्षा करबो ईश्वर शांति मु कहूँ ना जिते बेले अशांति थिबे चिंता थिबो जो 6 पद अनुसार टिके प्रार्थना करिवे करू करू भितरे गोटे से शांति गोटे पळे आसबो पळे आसला परे रोग आइबो नहीं व्यतिव्यस्त हेबो नहीं भाबंतु अनेक समय रे आपण चिंता रे थिबे मटन बिरयानी चिकेन बिरयानी थिले मध्य चोपरा लागबो सेटा एक्सपीरियंस अछि हाँ आमे समस्त जानिछु आमे जेते बेले आमे शांति रे थिबु हमको से बाइल झोल आमिल झोल पोटा मिसा ओ टुडुम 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 आमे जाउथिबो
ଚିନ୍ତାଟା ସେମିତି, ଚିନ୍ତା ଆସୁ ଆସୁ ପାଟି ଚପରା ହେଇଯିବ, ଆମମାନଙ୍କର ଦେହ ଦୁର୍ବଳ ହେଇଯିବ। ସେଥିପାଇଁ କହୁଛନ୍ତି ଶାନ୍ତିକୁ ଆସିବା ପାଇଁ ଦିଅ। ସେ ଆସୁ ଆସୁ ଆମକୁ କଣ କରିଦେବ? ସୁରକ୍ଷା କରିଦେବ। ଆଜି ଲୋକ କାକୁଟା ସୁରକ୍ଷା କରିବ? ତୁମର ହୃଦୟକୁ ଆରି ମନକୁ ସୁରକ୍ଷା କରିବ। ମୁଁ କହୁଛି ନା, ଗୋଟେ ଖ୍ରୀଷ୍ଟିଆନ ଲୋକ ହାର୍ଟ ଆଟାକ୍ ହେବ କି? କାହିଁକି ହାର୍ଟ ଆଟାକ୍ ହଉଛି? ଈଶ୍ୱରଙ୍କ ଶାନ୍ତି ନାହିଁ। ସେ ଶାନ୍ତି ପଳେଇ ଆସିଲା, ହାର୍ଟ ଆଟାକ୍ ଆଇବା ଆଗରୁ ସମାନ ଠିଆ ହବ। କେରେ କେ ତୁଇ ଆସୁଛୁ? ମୁଇଁ ହାର୍ଟ ଆଟାକ୍। ତୁଇ ହାର୍ଟ ଆଟାକ୍ ହେଲେ ମୁଁ ହାର୍ଟର ସୁରକ୍ଷାକାରୀ। ସେ ଠିଆ ହେଇଥିବ। ଆମର ଜଣେ ଭାଇ ସେ ହାର୍ଟ ଆଟାକରେ ମରିଗଲେ। କଣ ପାଇଁ ମରି ଯାଉଛନ୍ତି? ସେଇ ପରମେଶ୍ୱରଙ୍କ ଶାନ୍ତି ନାହିଁ ସେଠି। ପରମେଶ୍ୱରଙ୍କ ଶାନ୍ତି ଆମର ହୃଦୟକୁ ଆଉ ଆମ ମନକୁ ଖ୍ରୀଷ୍ଟ ଯୀଶୁଙ୍କ ସହଭାଗିତାରେ କଣ କରିଦବ? ସେ ସୁରକ୍ଷା କରିକିନା ରଖିବ। ପରମେଶ୍ୱରଙ୍କ ଶାନ୍ତି ଏତେ ପରିମାଣରେ ଆମମାନଙ୍କୁ ସୁରକ୍ଷିତ କରି ରଖିବ ପ୍ରିୟମାନେ। ତା ପଛେ ସେ ଆମକୁ କହୁଛନ୍ତି କୋଉ ବିଷୟରେ ଚିନ୍ତା କରିବ। ଅବଶେଷରେ ହଁ। ହେ ଭାତୃଗଣ, ଯାହା ଯାହା ସତ୍ୟ, ଜିଜେବେଲ ଯାହା କହିଲା ସତ୍ୟ କି ସେଟା? ହଁ, ତତେ ମୁଁ ମାରିଦେବି, ମାରବାଟା ତା ହାତରେ ଅଛି। ହଁ, ଡାଇରେକ୍ଟ ଆସିଥାନ୍ତା। ତାର କାମ କିଛିଟା ମେସେଜ ପଠେଇକିନା ଆମକୁ ଡରେଇବ। ହଁ, ଭୟଙ୍କର ମେସେଜ ପଠେଇବ ସେ। ତାର କାମ ଥ୍ରେଟନିଂ ଦେବାଟା। ତୁଇ ରାସ୍ତାରେ ଆସି ଦେଖ ତରେ, ତତେ ମୁଁ ଦେଖିଦେବି। ଗଲା ବେଳେ କିଏ ନଥିବେ ସେଠି। ତାର କାମ ଆମକୁ ଡରେଇବାଟା। ଲୋକମାନଙ୍କର କାମ ଆମକୁ ଡରେଇବା, ଏମିତି କରିଦେବି, ସେମିତି କରିଦେବି, ଅମକ କରିଦେବି। ଆମକୁ ସେଟାକୁ ଧ୍ୟାନ ଦେବା କଥା ନୁହେଁ। ଆମେ ଲୋକଙ୍କର କଥାକୁ ଅଣଶୁଣା କରିବାଟା ଶିଖିବାର ଅଛି। କବାଟରେ କଣ କହୁଛନ୍ତି, କଣଟା କହୁଛନ୍ତି, ସେ ସବୁ କଥା ଛାଡ଼ନ୍ତୁ। ଏବେ ଆମ ଦେଶର ପ୍ରଧାନମନ୍ତ୍ରୀ ଦିନକୁ କେତେ କେଜି ଗାଳି ଖାଉଛନ୍ତି? ହିସାବ ନାହିଁ। ସେଟାକୁ ସେ କଣ କରୁଛନ୍ତି? ଇଗ୍ନୋର। ବଢିଆ କହିଲେ। ଇଗ୍ନୋର କରିବାଟା ଶିଖିବାର ଅଛି। କଥାରେ ଅଛି, ହାତୀ ଚାଲି ଯାଉଥିଲେ ଭୁକୁଥିବେ ସେମାନେ। ମୁଇଁ କହୁନାହିଁ, ଆରେ ଆମେ ଯାଉଥିବୁ, ସେମାନେ କହୁଥିବେ। ତୁନି ହେଇକି ରହିବା କଥା। ସେଟା ଧ୍ୟାନ ଦେବା କଥା। କୋଉ ବିଷୟ ଧ୍ୟାନ ଦେବାର ଅଛି, କୋଉ ବିଷୟ ଧ୍ୟାନ ଦେବାର ଏଠି ଲେଖା ଯାଉଛି। କୋଉଟାକୁ ଧ୍ୟାନ ଦେବ ତମେ? ହେ ଭାତୃଗଣ, ଯାହା ଯାହା ସତ୍ୟ, ଯାହା ଯାହା ଆଦରଣୀୟ, ଯାହା ଯାହା ଯଥାର୍ଥ, ଯାହା ଯାହା ବିଶୁଦ୍ଧ, ଯାହା ଯାହା ପ୍ରୀତିଭାଜନ, ଯାହା ଯାହା ସୁଖ୍ୟାତି ଯୁକ୍ତ, ଯେ କୌଣସି ସଦ୍ଗୁଣ ଓ ପ୍ରଶଂସାର ବିଷୟ ଥାଏ, ସେହି ସମସ୍ତ ବିଷୟ ଚିନ୍ତା କର। ଚିନ୍ତା କର। 6 ପଦରେ କଣ କହୁଛନ୍ତି? ଚିନ୍ତା କର ନାହିଁ। ମାତ୍ର 8 ପଦରେ କଣ କହୁଛନ୍ତି? ଚିନ୍ତା କର। କଣ ଚିନ୍ତା କର? ସତ୍ୟ କୋଉଟା? ମେଡିକାଲ ରିପୋର୍ଟ ସତ୍ୟ କି ବାଇବଲ ରିପୋର୍ଟ ସତ୍ୟ? ଲୋକଙ୍କର କଥା ସତ୍ୟ କି ବାଇବଲର କଥା ସତ୍ୟ? ଆମେ ସେଇଟାକୁ ଆମେ ଧ୍ୟାନ ଦେବାର ଅଛି। ଆମେ ସେଇ ବିଷୟକୁ ଆମେ ଧ୍ୟାନ ଦେବା, ତାହେଲେ ଆମେ ଏଲିୟଙ୍କ ପରି ଆମେ ରଙ୍ଗ ପ୍ରେୟର କରିବା ନାହିଁ। ମତେ ମାରିଦିଅ, ମୁଁ ବଞ୍ଚିକିନା କି ଲାଭ, ମୋର ଜୀବନରେ ଗୋଟେ ମିଶା ମଙ୍ଗଳ ହେଉନାହିଁ, ମୁଁ ଏତେ ଦିନ ପ୍ରାର୍ଥନା କରିଛି, ପ୍ରାର୍ଥନାର ଉତ୍ତର ଆସୁନାହିଁ, ମୁଁ ବଞ୍ଚିକିନା କି ଲାଭ। ଏଇ ପ୍ରକାର ପ୍ରାର୍ଥନା ସେ କଲେ। ସେଥିପାଇଁ ଆଜି ପ୍ରଭୁଙ୍କ ଦାସ ଭାବରେ ଆପଣମାନଙ୍କୁ କହିବା ପାଇଁ ଚାହେଁ, ବର୍ଷ ପରିବର୍ତ୍ତନ ହେବା ପାଇଁ ଯାଉଛି। ଆମେ ମଧ୍ୟ ପରିବର୍ତ୍ତନ ହେବା। ଅନେକ ଲୋକ ଅନେକ କଥା କହିବେ, ଭୟଙ୍କର ଭୟଙ୍କର କଥା ଗୁଡ଼ିକ କହିବେ। ଆମର ଉତ୍ତମ ଭାଇ ଘର ତିଆରି କଲା ବେଳେ ଏମାନେ ଲୋକର ଘର କାମ କରିକି ଚଳବା ଲୋକ, ପୁଣି ଏମାନେ ପୁଣି ବିଲ୍ଡିଂ ବାନ୍ଧିବେ। କହିବା ଲୋକ ବାନ୍ଧି ପାରିଲେ ନା, ଏମାନେ 3 ତାଲା ବାନ୍ଧିକିନା ମଝି ତାଲାରେ ଅଛନ୍ତି। ହଁ, ନାଇଁ, ଏଇ ପ୍ରକାର କଥା ଗୁଡ଼ିକ ଲୋକ କହୁଥିବେ। ଆମର କାମ ହେଲା କଣ? ଇଗ୍ନୋର। କେରେ ବୋଲିକି ଶାଢୀ ଖୁଚି ଗଲେ ହେବ? ହଁ, ହେବ ତ ନାଇଁ? ନାଇଁ ନାଇଁ, ମୁଁ ଆପଣଙ୍କୁ କହୁଛି, ସେଇଟା ଲୋକ କହୁଥିବେ, ଏମାନେ କଣ କରିବେ, କେମିତି କରିବେ, ସେମିତି କରିବେ। ମାତ୍ର ସେମାନେ କହୁଥିବେ, ଆମର କାମ ଚାଲିଥିବ। ଧ୍ୟାନ ଦେବା ନାହିଁ। ସବୁ କଥାରେ ଧ୍ୟାନ ଦିଅନ୍ତୁ ନାହିଁ। ଯୋଉ କଥାରେ ଯୀଶୁ କହିଲେ, କଣ ଶୁଣୁଛ, ସାବଧାନ।
କୋଉ ବିଷୟ ଶୁଣୁଛ ସେଟାକୁ ସାବଧାନ ହେବାର ଅଛି। ଆମେ ଯଦି ଭୁଲ ବିଷୟରେ ଆମେ ମନ ଆମେ ଲଗେଇଦେବା ତାହେଲେ ନଷ୍ଟ ହେଇଯିବା, ବର୍ବାଦ ହେଇଯିବା, ଆମ ପ୍ରାର୍ଥନା ଜୀବନ ବଦଳିଯିବ, ଡିସ୍କରେଜ ହେଇଯିବ। ଏଠି ଦେଖନ୍ତୁ, ଏଇଟା ପଢିକିନା ପ୍ରାର୍ଥନା କରିବା। ମାର୍କ 5 ଅଧ୍ୟାୟକୁ ଆସନ୍ତୁ। ଏଇ ଅଭ୍ୟାସ ଗୋଟେ ଆମର ରହିବାର ଅଛି। ମାର୍କ 5 ଅଧ୍ୟାୟରେ 35 ପଦ। ସିଏ ଏହି କଥା କହୁଥିବା ସମୟରେ ସମାଜ ଗୃହର ଅଧ୍ୟକ୍ଷଙ୍କ ଘରୁ ଲୋକେ ଆସି କହିଲେ, ଆପଣଙ୍କ ଝିଅଟି ମରିଗଲାଣି, ଗୁରୁଙ୍କୁ କାହିଁକି ଆଉ କଷ୍ଟ ଦେଉଅଛନ୍ତି? ବୋଲେ ଏବେ ଆଉ ଗୁରୁ କିଛି କରିପାରିବେ ନାହିଁ। ଯଦି ଜୀବନ ଫୁଣ୍ଡା ଫୁଣ୍ଡା ଥାନ୍ତା ବୋଲେ ଗୁରୁ କିଛି କରିପାରିଥାନ୍ତେ। ଆଉ ଗୁରୁଙ୍କର ହାତରେ ମଧ୍ୟ କିଛି ଏବେ ହେବ ନାହିଁ, କାରଣ ମରିଗଲେଣି ଝିଅଟା। ମାତ୍ର 35 ପଦରେ କିନ୍ତୁ ଯୀଶୁ ସେ କଥା ଶୁଣି ନ ଶୁଣିଲା ପରି ସମାଜ ଗୃହର ଅଧ୍ୟକ୍ଷଙ୍କୁ କହିଲେ, ଭୟ କର ନାହିଁ, କେବଳ ବିଶ୍ୱାସ କର। ଯୀଶୁ କଣ କଲେ? ଶୁଣିଲେ କି ଶୁଣିଲ କି ହୋ କିଛି ଶୁଣିନୁ? ସେଇଟା ଆମେ କେତେଟା କଥା ଗୁଡିକ ଆମର ଫେଭର ନଥିବ। ଏଇଟା ଯୀଶୁଙ୍କୁ ଗାଳି କରିବା କଥା, ଯୀଶୁଙ୍କୁ ବିରୁଦ୍ଧରେ କହିବା କଥା, ଆଉ ସେ ବ୍ୟକ୍ତିଙ୍କୁ ଡିସ୍କରେଜ କରିବାର କଥା। ହେବ ନାହିଁ ତାଙ୍କ ହାତରେ। ଏତେ ଆଉ ପ୍ରାର୍ଥନା କଣ କରୁଛ? ଯୀଶୁ ଯୀଶୁ କଣ ହଉଛ? ଛାଡ ବେ, ଯିବା ଏବେ ଗାତ ଫାତ ଖୋଳିକିନା ପୋତିକିନା 3 ଦିନ କରିବା, ତା ପଛେ କଣ କଣ କରିବା, ଏଇ ପ୍ରକାର କଥା ତାଙ୍କୁ କହିଲେ। ଯେତେବେଳେ ଏଇ କଥା ଶୁଣୁ ଶୁଣୁ କଣ ହଉଛି, ସେଇ ଲୋକଙ୍କ ଜୀବନରେ ଭୟ ଆସୁଛି, ଡରିଗଲେ। ସେଥିପାଇଁ ଯୀଶୁ କହିଲେ କଣ କର ନାହିଁ, ଭୟ କର ନାହିଁ। କାହିଁକି? ଲୋକଙ୍କର କଥା ଶୁଣୁ ଶୁଣୁ ଭୟ ପଳେଇ ଆସିବ, ଭୟ ପଳେଇ ଆସିବ। ମୁଁ କୋଭିଡ ସମୟରେ ନ୍ୟୁଜ ଚ୍ୟାନେଲ ଦେଖିବାରେ ଛାଡ଼ିଦେଲି। ନ୍ୟୁଜକୁ କୋଭିଡ କୁ ବେଶୀ କିଏ ସ୍ପ୍ରେଡ କଲା? ନ୍ୟୁଜ ବାଲା ମାନେ ତାକୁ ବଡ କରିକିନା କଲେ। ନ୍ୟୁଜ ଟା ବେଶୀ ସମୟ ଦେଖିଲେ ଡିସ୍କରେଜ। ମୁଁ ଦିନେ ବସିଛି, ମୋର ହ୍ୱାଟ୍ସଆପରେ ଗୋଟେ ମେସେଜ ଆଇଲା, ଗୋଟେ ଝିଅକୁ କୋଭିଡ ହେଇଯାଇଛି, ତାଙ୍କ ମା ବାହାରେ ଅଛନ୍ତି, ପାଣି ଦେବା ପାଇଁ ସେ ପାଣି ପାଣି ବୋଲି କହୁଛି, ତାର ନିଶ୍ୱାସ ଫୁଲିବାକୁ ଷ୍ଟାର୍ଟ ହଉଛି। ସେଟା ଦେଖି ମୋର ନିଶ୍ୱାସ ଫୁଲିବାକୁ ଷ୍ଟାର୍ଟ ହେଲା। ମୁଁ ହିଁ ଭାବିଲି ଘରରୁ ବାହାରି ଦୌଡ଼ିକିନା ସେ ଷ୍ଟାଡିୟମ ଆଡେ ପଳେଇବି, ମତେ କୋଭିଡ ହେଇଗଲା, ଘର ଲୋକ ହେଲେ ପହଞ୍ଚି ଯାଆନ୍ତୁ ବୋଲି ଭାବିକିନା ମୁଁ, ସମସ୍ତେ ଶୋଇଛନ୍ତି, ମୁଁ ସେମିତି ଅଛି। ତା ପଛେ ତ ଡିସାଇଡ କଲି ଏବେଠୁ ଆଉ କୌଣସି ନ୍ୟୁଜ ଦେଖିବି ନାହିଁ। ତାପରେ କୋଭିଡ ଫୋଭିଡ ହେଲା ନାହିଁ। ନ୍ୟୁଜ ଦେଖିଲେ ଯେତେ ସେଠି ଏତିକି ଲୋକ ମରିଗଲେ, ତାକୁ ପଜିଟିଭ ହେଲା, ଅମୁକ ହେଲା ବୋଲୁ ବୋଲ ତମକୁ ମିଶା ଧରେ ହେଇଯିବ ସେଟା। ତେବେ ଆମେ କୋଉ ବିଷୟ ଆମେ ଶୁଣୁଛୁ ସେଇଟା ଆମେ ସାବଧାନ। ଜିଜେବେଲର କାମ ଆମକୁ ଡରେଇବାଟା। ଏଲିଓ ଡରିଗଲେ, ମାତ୍ର ବର୍ତ୍ତମାନ ସମୟରେ ଏଲିଓ ମାନେ ଆମେ ଭୟ କରିବାନି। ପ୍ରାର୍ଥନା କରିବା ପାଇଁ ଯିବା, ଆସନ୍ତୁ।